ସେ ମାମୁ ଗୁଆ, ବନେ ବେଲ ହେଲାନ, କଥା ଗୁଟେ କହେମି କହେମି ବୋଲୁଛେ। ଆର୍ ଧୈର୍ଯ୍ୟ ନାଇନ ଗୁଆ ପିଲା, କହିଦେମି ନାଇଁ କା। ସେ ମୁଁ ମନେ ମନେ ଭଲ ପାଉଛେ ତତେ, ହେଲେ ନାଇଁ ପାରୁଛେ କହି। ତୋ ଠାନୁ ଦୂରେ ରହି ଗୋ ରାଜା, ନାଇଁ ପାରୁଛେ ମୁଇଁ ସହି। ବାବୁରେ, ବୋଲେ ମାଇ ଘରକେ ଡାକା ଦମା କାଁ? ଆଁ? ଯିମା? ଏ ବାବୁ, ଗାଇ ଦମା ଇହାଦେ। ଠିକ ଅଛେ, ବାବୁରେ, ହେ ମୋରେ ରାଧା ମାଇ, ଆଗୋ କାଁ ହେଲା ଯେ ଇ ଡାକ ଶୁନୁଛ ନାଇଁ? କେତେ ଦୂରୁ ଧାଇଁ ଆସିଛେ ଗୋ, ମାଇ ମାଇ ବୋଲି ଡାକୁଛେ। ଆରେ କେତେ ଦୂରୁ ଧାଇଁ ଆସିଛେ ଗୋ, ମାଇ ମାଇ ବୋଲି ଡାକୁଛେ। ଆରେ ନନ୍ଦ ଯଶୋଦାକର କଲା କହ୍ନେଇ ମୁଇଁ, ଇ କଲା କହ୍ନେଇ, ଏ ମୋର ରାଧା ମାଇ। ଏ କାଁ ହେଲା ଯେ ଡାକ ଶୁନୁଛ ନାଇଁ? ଏ ମୋର ରାଧା ମାଇ। କାଁ ହେଲା ଯେ, କାଁ ହେଲା ଯେ ଡାକ ଶୁନୁଛ ନାଇଁ? କେତେ ଦୂରୁ ଧାଇଁ ଆସିଛେ ଗୋ, ମାଇ ମାଇ ବୋଲି ଡାକୁଛେ। କେତେ ଦୂରୁ ଧାଇଁ ଆସିଛେ ଗୋ, ମାଇ ମାଇ ବୋଲି ଡାକୁଛେ। ଆରେ ନନ୍ଦ ଯଶୋଦାକର କଲା କହ୍ନେଇ ମୁଇଁ ନୀଳ ମାଧବୀ, ଏ ମୋର ରାଧା ମାଇ, ଏ ମୋର ରାଧା ମାଇ। କାଁ ହେଲା ଯେ, କାଁ ହେଲା ଯେ, କାଁ ହେଲା ଯେ ଡାକ ଶୁନୁଛୁ ନାଇଁ? ବାବୁରେ, ଆଗୋ ଦୂତୀର ହାତେ ମୁଇଁ ଖବର ପଠେଇଥିଲି, ପିଟି ମାରି ଦେଲ ଖେଦି ଗୋ ମାଇ, ଦେଲ ଗୋ ଖେଦି। ଦୂତୀର ହାତେ ମୁଇଁ ଖବର ପଠେଇଥିଲି, ପିଟି ମାରି ଦେଲ ଖେଦି ଗୋ ମାଇ, ଦେଲ ଗୋ ଖେଦି। କାଁ ହେଲା ନାଇଁ ବଏଲ ଗୋ, କାଁ ହେଲା ନାଇଁ ଆଏଲ? କାଁ ହେଲା ନାଇଁ ବଏଲ ଗୋ, କାଁ ହେଲା ନାଇଁ ଆଏଲ? ଆଗୋ କାଁ ହେଲା ନାଇଁ ବଏଲ ଗୋ, କାଁ ହେଲା ନାଇଁ ଆଏଲ? ବାବୁରେ ରାହସ, ଆର୍ ସେଥିଲାଗି ନିଜେ ଆସିଛେ ମୁଇଁ ଗୋ ନୀଳ ମାଧବୀ, ଏ ମୋର୍ ରାଧା ମାଇ, ଏ ମୋର୍ ପ୍ରାଣ ସଖୀ ଗୋ। କାଁ ହେଲା ଯେ, କାଁ ହେଲା ଯେ, କାଁ ହେଲା ଯେ ଡାକ୍ ଶୁନୁଛ ନାଇଁ? ବାବୁରେ ରାହସ, ଏନ୍ତା ହେଲେ ଡାକ ଦେମା ଇହାଦେ ମାଇ ଘରକେ। ଠିକ୍ ଅଛେ, ଠିକ୍ ଅଛେ। ବାବୁରେ, ତେଣୁକରି କାଣା ହେଇଛେ ରାହାସ? ଏ ବାବୁ, କାଣା ହେଇଛେ ଶୁନ ତ। ହଁ। ମାଇ ଘରକେ ଡାକ ଦଉନ। ହଏ, ହଏ, ହଏ। ଲୋକ୍ ଭିଡ଼ ହେଇଗଲେ ନା, ଭଲ୍ ନାଇଁ ଲାଗେ ନା। ବାବୁରେ, ହଇ କି ରାଧେ ରାଧେ। ଗଜଦନ୍ତ ପଲ୍ୟଙ୍କର ନିଦ୍ରା ଖଣ୍ଡିକୁ ଭାଙ୍ଗ ଲୋ କେଶରୀ। ଓହୋ ରେ। କିଏ ସେ ଡାକୁଛ ମୋର ନାମ ଧରି, ମୋର ନାମ ଧରି? ମାଇ ଗୋ, କାମ ଆତୁରେ ଡାକୁଛେ ମୁଇଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ଏଇ ରାତ୍ରେ ଆସିବେ କିପରି? ଆଗୋ ନା ନା ରାଧା ମାଇ, ମୋର ନାମ ଘନଶ୍ୟାମ, ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯଖ ଜିଜ ସ୍ୱର୍ଗ ଭୁବନ। ଆଗୋ ନା ନା ରାଧା ମାଇ, ମୋର ନାମ କଳା ଭ୍ରମର, କଳା ଭ୍ରମର। ନିଶ୍ଚେ ଚୁମିବି ଏ ପୁଷ୍ପ ତୋହର ଗୋ, ଆସିଛେ ତୋର ମନ୍ଦିର। ଯା ଯା ରେ କଳା ଭ୍ରମର। ଯା ଫେରି ଯା ପଦ୍ମ ବନର। ବାବୁରେ ରାହାସ, ଆର୍ କେନ୍ ପଦ୍ମ ବନକେ ଯିମା ବୋଲୁଛେଁ? ମାଇ ଘରେ ନିଦେ ଗୁଟେ ପଦ୍ମ ପୁଷ୍ପଟେ, ଆର୍ ସେ ଫୁଲକେ ଚୁମବାର ଲାଗି କାଇଁ କେତେ ଦୂର ଇ ରସିଆ ଭମର ଧାଇଁ ଆଇଛେ ରେ ବାବୁ। ଓଏ! ଆର୍ ମାଇ ଘରେ ଫିରି ଯାଅ ବୋଲୁଛନ୍ ଯେ। ନାଇଁ ହେଇପାରେ। ଫିରି ଯିମା ଇନୁ। ନାଇଁ ଯାଉଁ ଆଜି। ଆଁ? ନାଇଁ ଯାଉଁ ବୋ। କହିଦେ ମାଇ ଘରକୁ ଆର୍ ନାଇଁ ହୁଏ ହେ କଥା ବଲ। ଓଏ! ହଁ, ହଁ। ହଁ। ସେ ମାମୁ ଗୁଆ। ଓ! କିଏ ଆଇଛେ? ହଁ। ହେଟା ପଛେ କା ପଚରାମା। ଓଏ! ଇତାକର ଆର୍ ଧୈର୍ଯ୍ୟ ନାଇଁନ। ହଁ। କାହାର ଜାନିଛେ? ଆମର ଭଗବାନ ତୁଲ୍ୟ ଦର୍ଶକ ମାନଙ୍କର। ହଏ, ହଏ, ହଏ। ତ ତାକର ମନକେ ଟିକେ ମୁଗ୍ଧ କରବାକେ ପଡବା। ସେ ପିଲା ଗୀତ ଗୁଟେ ବନେ ବେଲ ହେଲାନ ଫରମାଇଶ କରୁଛନ୍। ହଁ। ଗାଇ ଦେମା ନାଇଁ କାଁ? ଖାଲି ସେ ମାମୁ ଗୁଆ। ଚାଲିଥିବା। ହି ମୋର୍ ଚେହେରାରେ ଅଛେ ଗୋ ଯାଦୁ। ଆର୍ ଥରେ ଦେଖିଦେଲେ ମତେ ଗୋ ଭୁଲି ନାଇଁ ପାରୁ। ଆର୍ ଦେଉଛେ ଇସାରା ହେ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଏ ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ଗୋ ଭୁଲି ନାଇଁ ପାରୁ। ମାମୁ ଗୁଆ, ଇ ଗୀତ ଶୁନବାର କେତେ ଜୋଶ ଥିଲା ଯେ, ଇହାଦେ ଜାନମା, ଆମେ ଯେନ୍ତା ହିସାବରେ ଗାଏମା, ଇତାକୁ ହେନ୍ତା ନାଚବାକେ ପଡ଼ବା। ନାଚବ ତ? ମାମୁ ଗୁଆ, ହି ମୋର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ଗୋ ଭୁଲି ନାଇଁ ପାରୁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ଗୋ ଭୁଲି ନାଇଁ ପାରୁ। ଦେଉଛେ ଇସାରା, ଏ ମୋର୍ ବାଉରା, ହେଉଥିବୁ ଦେଖି ମୋର୍ ଚେହେରା। ଦେଉଛେ ଇସାରା, ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଭିତରେ ରହିଯିମି ଜାନୁଥିବୁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ଭୁଲି ନାଇଁ ପାରୁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ଗୋ ଭୁଲି ନାଇଁ ପାରୁ। ମାମୁ ଗୁଆ, ବନେ ବେଲ ହେଲାନ, କଥା ଗୁଟେ କହେମି କହେମି ବୋଲୁଛେ। ଆର୍ ଧୈର୍ଯ୍ୟ ନାଇନ ଗୁଆ ପିଲା, କହିଦେମି ନାଇଁ କା। ଛି ମାମୁ, ମନେ ମନେ ଭଲ ପାଉଛେ ତତେ, ହେଲେ ନାଇଁ ପାରୁଛେ କହି। ତୋ ଠାନୁ ଦୂରେ ରହି ଗୋ ରାଜା, ନାଇଁ ପାରୁଛେ ମୁଇଁ ସହି। ବାଟେ ଆନେ ଗଲେ ମୁଇଁ ମତେ ଜୁଗିଥିସନ୍ କେତେ ପିଲା। କହୁଥିସନ୍ ହେଲୋ ବେବି, ଆମେ ହେଇଗଲୁନ ବାଉରା। ଦେଉଛେ ଇସାରା, ହେ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦେଉଛେ ଇସାରା, ହେ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ହେ ତୋର୍ ଦିଲ୍ ଭିତରେ, ହେ ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ। ମାମୁ ଗୁଆ, ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ, ଥରେ ଦେଖିଦେନେ ମତେ ଗୋ ଭୁଲି ନାଇଁ ପାରୁ। ଇ ମୋର୍ ଚେହେରାରେ, ଇ ମୋର୍ ଚେହେରାରେ, ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ, ଥରେ ଦେଖିଦେନେ ମତେ ମା ଭୁଲି ନାଇଁ ପାରୁ। ସେ ମାମୁ ଗୁଆ, କିଏ ଗୁଟେ ବନେ ବେଲ ହେଲାନ ଆସିକରି ଆମର୍ ସିଂହ ଦୁଆରେ ଠିଆ ହେଇକରି ମାଇ ମାଇ ବୋଲି କବାଟକେ ଠକ୍ ଠକ୍ ପିଟୁଛେ ବୋଲୁଛେ। ଆର୍ କିଏ ହେଇଥିବା ବୋଲୁଛ ଯେ? ହେଟା ତମର ଭଞ୍ଜା ନ ହେଇଥିବେ ରେ ମା। ଇ ମା ଭଞ୍ଜା। ହୋଏ। ହେ ପିଲା, ମୋର୍ ଫେନ୍ କେନ୍ ଭଞ୍ଜା ଏତେ ସକାଲୁ ସକାଲୁ ଆସିଛନ୍ ବୋଲୁଛେ। ସାଗର ରସ ଥିବେ ରେ ମା। ସତେ? ଛି ମାମୁ ଗୁଆ, ତାକର୍ ନାଁ ଆର୍ ଗାଁ ଟିକେ ପଚରି କରି ଆସବ ଯତ। ଆବୋ ବାବୁ। ହଁ, ପିଲା। ତୋର୍ ନାଁ ଗାଁ କାଣା ରେ ବା? ମୋର୍ ନାଁ? ମୋର୍ ନାଁ ହଉଛେ ମାନସବାଦୀ। କାଁ ବାଦୀ? ମାନସବାଦୀ। ବୋଲେ ଗାଁ ତୁମାର ବାଦୀ। ଆର୍ ମୋର୍ ଘର୍ ହଉଛେ କାନପୁର, ବିଏମପୁର। କାନପୁର? ହଁ। ବା କାନ ଗୁଆ ପୁରୀ ଯାଇଥିବା। କେତନି, କେତନି? ହେ ନା ନାଇଁ ଚଲେ। କେନ୍ ନା ଚଲବା? ତୋର ଅରିଜିନାଲ ନା କାଣା କହ? ମୋର୍ ଅରିଜିନାଲ ନା? ହଇ। ବାବୁରେ, ମୋର୍ ନାଁ ହେଲା କୃଷ୍ଣ। ହଁ। କୃଷ୍ଣ। ହଁ। ଏ ମା, ସେ ପିଲା ନାଁ ପରେ କୃଷ୍ଣ। ଇମା କୃଷ୍ଣ। ମାମୁ ଗୁଆ, କୃଷ୍ଣ ବୋଇଲେ ତ ଆମେ ସେ ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା, ସ୍ୱୟଂ ନାରାୟଣକେ ବୋଲସୁଁ। ତମେ ଗଲେ ବେଡ଼ା ହେଲନ କାଁ ବୋଲୁଛେ? କେତେ କେତେ ପୁଣ୍ୟ କାମ ଅର୍ଜନ କଲେ ମଧ୍ୟ ସେ ଭଗବାନଙ୍କର ଦର୍ଶନ ନାଇଁ ମିଲେ। ଆର୍ ମୁଇଁ ଏନ୍ତେ କାଣା କରିଛେଁ ଯେ ସେ ଭଗବାନ ଆଜି ଏତ୍କି ସକାଲୁ ସକାଲୁ ଆମର୍ ଘରକେ ଆସବେ ବୋଲୁଛେ? ମାମୁ ଗୁଆ, ନିଶ୍ଚୟ କେନର୍ ଚୋର୍ ହେଇଥିବେ। ସେ ବାଦିପାଲିରେ ପରେ ମୀନା ବଜାର ବସିଛେ। ଚୁରାଇ ଆଇଥିବେ ଗୋ ମାମୁ। ସେ ପିଲା। ପିଲା। ହଁ। ତୁଇ କେନ୍ ଚୁର୍ ଗୁଟେ ପରେ ରେ ବା? ନିଜେ କୃଷ୍ଣଚନ୍ଦ୍ର ଭଗବାନ ତମର ଘରକେ ଆସିଛନ୍ ବଲ। ଓଏ ବୋ, କାଲ୍ ଠାନୁ ନା ପହରି ଚାଲେ ନାମ ନୁମେ ନାଚିଥିବୁ। ହେଥିର୍ ଲାଗି ନାଇଁ ଚିହ୍ନବାର୍ ତୋତେ। ବାବୁରେ, ଯା କହିବୁ ଯା, ତୁମର ଭଞ୍ଜା ଆସିଛନ୍ ତୁମର ଘରକେ ବଲବୁ। ଯା। ହଁ। ଆଗୋ! କାଁ ହେଲା? ଏ ମା, ତାକ ତୁମର ଅତିର, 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 ତାର ଅତିର ଭଞ୍ଜା ପରେ। ଇ ମା, ହେନ୍ତା ବୋଇଲେ। ଏ ବଡ଼ କୁଟା ଛାଡ଼ି ତାର ଅତିର ଭଞ୍ଜା। ସେ ମାମୁ ଗୁଆ, କେନ୍ ନୁ ଆସିଛନ୍? ଆମର୍ ଠାନେ ତାକର କାଏଁ କାମ? ହି ଗୋପପୁରେ ଏତେ ଘର ଛାଡ଼ି କରି ଆମର୍ ଘରକେ କାଏଁ ଯେ ଆସିଛନ୍? ମାଇ ମାଇ ବୋଲି କାହାକେ ଡାକୁଛନ୍? ଆର୍ କେଡ଼େ କାମେ ଆସିଛନ୍? କାହାର ଘରୁ ଆସିଛନ୍? ତାକର ପିତା ମାତାଙ୍କର ନାଁ କାଣା? ସେ ଟିକେ ପଚରି ଆସବ ଯତ। ବାବୁରେ, ନନ୍ଦ ଯଶୋଦାଙ୍କର ସୁପୁତ୍ର ସେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବଲ। ଆର୍ ଯା କହେବୁ, ସେ ଗୋପପୁରୁ ଆସିଛନ୍, ନନ୍ଦ ଯଶୋଦାଙ୍କର ପୁତ୍ର ଆସିଛନ୍ ବଲ। ଯା, ତୁମର ଭଞ୍ଜା ଆସିଛନ୍ ବଲ କହ। ଏ ମା, ଯେତେ କିରି କହେଲେ ଖାଲି ସେ ଭଞ୍ଜା, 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 ଭଞ୍ଜା ବୋଲେ। ଛି ବାବା ଗୁଆ। ଭାଇ। ଯେତେ କରି ପଚରାଲେ ଖାଲି କୃଷ୍ଣଚନ୍ଦ୍ର, କୃଷ୍ଣଚନ୍ଦ୍ର, କୃଷ୍ଣଚନ୍ଦ୍ର ବୋଲୁଛ। ନିଦ୍ରାରୁ ଉଠିଣ ରାଧିକା ରାଣୀ, କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ତୋର ଚସ୍କର, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ, କହ ତୋର ନାମ ଗ୍ରାମ। ଆର୍ କେଉଁ ଦେଶ ଘର କାହାର କୁମର, କେଉଁ ଦେଶ ଘର ତୁଇ କାହାର କୁମର? ଲମ୍ପଟରେ କହି ମୋର ପୁରୁ ଅନ୍ତର। ଯେ ବାବୁରେ, ମାଇ ଘରେ ଚୁର ଲମ୍ପଟ ଯାହା ପାରଲେ କହିଦେଲେ ତ। ହାଁ? ମାମୁଁ ବସିଛନ୍। ବାବୁରେ, ଆନ୍ଦ, ହେନ୍ତା ହେଲେ କହିଦେମା। ଆଗୋ ମୋର ନାମ କୃଷ୍ଣ, ମୁଁ ନନ୍ଦ କୁମାର, ନନ୍ଦ ଯଶୋଦାଙ୍କର ଗଳାର ହାର। ମୁଁ ପରମ ବ୍ରହ୍ମ, ମୁଁ ପରମେଶ୍ୱର। ଇ କ୍ଷଣିକେ ହୁଏ କୋଟି ଅବତାର ଗୋ, ନ ଚିହ୍ନି ଦେଉଛ ଗାଳି। ଆଗୋ ତୁମର ପ୍ରେମ ପ୍ରୀତି ପାଇଁ ମୁଇଁ ଆସିଅଛି ଧାଇଁ। ଆଗୋ ତୁମର ପ୍ରେମ ପ୍ରୀତି ପାଇଁ ମୁଇଁ ଆସିଅଛି ଧାଇଁ। ଆର୍ ଦିଅ ତୋର କବାଟ ଖୋଲି ଚାନ୍ଦ ମୁହିଁ। ଦିଅ ତୋର କବାଟ ଖୋଲି ଚାନ୍ଦ ମୁହିଁ ଗୋ। ଦିଅ ତୋର, ଦିଅ ତୋର, ଦିଅ ତୋର କବାଟ ଖୋଲି ଗୋ। ଯେବେ ତୁ କୃଷ୍ଣ, ତୁ ନନ୍ଦ କୁମାର, ତୁ ପରମ ବ୍ରହ୍ମ, ତୁ ପରମେଶ୍ୱର, କ୍ଷଣିକେ ହେଉ କୋଟି ଅବତାର, ଏବେ ଜଣାଯିବ ତୋର ଖବର ଯେ ନନି। ଇଟା ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ହେନ୍ତା ହେଲେ କଥା ଗୁଟେ ପଚରାମା, କହିପାରବେ କା? ପଚରିକରି ଆସବ ଯତ। କହି ପାରମୁ କି? କାଣା ବୋଲୁଛ? ହେନ୍ତା ହେଲେ ଯେ ଗୁଟେ କଥା ଗୁଟେ ନ ପଚରାବ। 19 20, ଠିକ୍ ଅଛେ। ବାବୁରେ, ହେନ୍ତା ହେଲେ ପଚର ବଲ। ଓ କଲିଲୁଆ, ଇ ମା ହେନ୍ତା ବଏଲେ ଟିକେ ବି ନାଇଁ ଡରଲେ। ଦେଖୁଛ ଲୋ ନନି, ଚିହ୍ନା ନାଇଁ କି ଜହ୍ନା ନାଇଁ, ସତେ ହେଇଥିବେ କି ନାଇଁ ହେଇଥିବେ, କହିପାରବେ କି ନାଇଁ, ଫେର୍ ବି ତାକର୍ ଜୀବନକେ ଡର ଭୟ ନାଇଁ ନ। ପଚରେ ଦେଖମା ନାଇଁ କା? ଛେ ବାବୁ ଗୁଆ, ତମେ କାଣା ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛ? ହଁ, ମୁଇଁ ନିଜେ ଆସିଛେ। ହେନ୍ତା ହେଲେ ତମର ଚତୁର୍ଦ୍ଧା ମୂର୍ତ୍ତି ଟିକେ ଦେଖୁନ୍ ତ। ଦେଖବ? ହଏ। ବାବରେ, ସେ ଆମର ଅପରେଟର କାହିଁ ଗଲା ବୋଲଛେ ଆଜି? ସେ ଅପରେଟର ନେ ତମର କାଏଁ କାମ? ତମେ ତ ଭଗବାନ ଆସିଛ। ବାବୁରେ, ଦେଖା ମା ଚତୁର୍ଦ୍ଧା ଦେଖା। ଛେ ନନି, ଚତୁର୍ଦ୍ଧା ମୂର୍ତ୍ତି ତ ଦେଖନା, ହେଲେ ଫେର୍ ବି ଗୁଟେ ମନେ ଡାଉଟ ଅଛେ। ଯେ ଅସ୍ତ୍ର ଶସ୍ତ୍ରର ନାଁ ମାନେ କାଣା କାଣା ବୋଲୁଛେ, ଆର୍ ଇହାକେ ଇ ମାଇକ୍ରୋଫୋନ କେନୁ ଆସଲା? ଇଟା ହଉଛେ ଆମର ଗଦା। କାଣା? ଇଟା ହଉଛେ ଆମର ଗଦା। ଛେ ବାବୁ ଗୁଆ। ହଁ। ଇଟା କେନ୍ ଗଦା? ଇ ଗଦାର ନାଁ କାଣା ବୋଲୁଛେ? ଦେଖୁଛ? ଏ ଛେ ବାବୁ ଗୁଆ, ଆମେ ଜାଣିଛୁ ତମେ ଗୁଟେ ଚୋର ବୋଲି କରି। ଆରେ ଏତେ ନାଟକ ନାଇଁ କରନ, ନାଇଲେ ଗଦାର ନାଁ କାଣା ଯେ ତମେ ନାଇଁ ଜାନି? ଚକ୍ର ଦେଖୁଛ କାଁ? କେନ୍ତା କିନ୍ଦରି ଯାଇଛେ? ଆରେ ଜଞ୍ଜାଲିଆ ଜଞ୍ଜାଲର ଜାଲେ ବାବୁ ଗୁଆ, ଇ ଜଞ୍ଜାଲିଆ ଜଞ୍ଜାଲର ଜାଲେ, ଇ ମତେ ଘାଣ୍ଟି କେ ବାବୁ ପିରତି କରୁଛୁ ଗୋ, ହି ମତେ ହିନସ୍ତା କରୁଛୁ ଗୋ, ସୁନା ଅପମାନ କରୁଛୁ ବାବୁ ଗୋ। ଆର୍ ସେ କୃଷ୍ଣଚନ୍ଦ୍ର ଭଗବାନ ବୋଲି ପିରତି ପିରତି କହି ତୁଇ ମୋର୍ ମହତ ସାରୁଛୁ। ପିରତି ପିରତି କହି ତୁଇ ମୋର୍ ମହତ ସାରୁଛୁ। ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ଛେ ବାବୁ ଗୁଆ, ତମେ ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ, ହଁ, ହଁ। ତାହେଲେ ଆଜି ତମକୁ ପରୀକ୍ଷାଟେ କରମୁ। ହଁ। ଆର୍ କାଣା ପରୀକ୍ଷା କରମୁ ଜାଣିଛ? କାଣା ପରୀକ୍ଷା କରବ? ତମେ ତ ଜାଣିଛ ମୁଇଁ ଗୁଟେ ମୂର୍ଖଟେ। ହଁ। ଜ୍ଞାନ ବୋଲି କରି ମତେ କିଛି ଜଣା ନାହିଁ। ହଏ, ହଏ। ହଁ? ତମେ ତ ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା, ହଁ। ତମକୁ କାଣା ନାଇଁ ଜଣା? ହଏ, ହଏ। ସବୁ ଜାଣିଥିବ ନାଇଁ କାଁ ଗୋ ମାମୁଁ? ହଏ। ଆହେ ବିଶ୍ୱପତି ବିଶ୍ୱନାଥ, ତୁମେ ଅଟ ପରମ ପଣ୍ଡିତ, ଯାହା ମୁଖରୁ ବେଦ ସମ୍ଭୂତ, ସେହି ପାଦ ପଦ୍ମ ସ୍ଥଳରେ ମନ ଥାଉ ମୋର ବିନୀତ। ଆହେ ବିଶ୍ୱପତି ବିଶ୍ୱନାଥ, ତୁମେ ଅଟ ପରମ ପଣ୍ଡିତ, ଯାହା ମୁଖରୁ ବେଦ ସମ୍ଭୂତ, ସେହି ପାଦ ପଦ୍ମ ସ୍ଥଳରେ ମନ ଥାଉ ମୋର ବିନୀତ। କାହାକେ ତୁଇ, କାହାକେ ତୁଇ, କାହାକେ ତୁଇ ଠକି ଯାଉଛୁ ହେ? କାହାକେ ତୁଇ ଠକି ଯାଉଛୁ, କାହାକେ ତୁଇ ଠକି ଯାଉଛୁ, ଆର୍ କାହାକେ ତାରୁଛୁ ଗୋ? କେତେ ଅଜଣା ହେଉଛୁ ଗୋ ବାବୁ, ଜାନି ନାଇଁ ପାରୁଛୁ। ବାବୁ ଗୁଆ, ହଁ, ମାଏ। କେଡ଼େ ଚାଟିଟେ ହେଇଛ। ହଁ। କାଁ କରି ବିନୁଆକେ ଧସ୍କଉଛ ବୋଲୁଛେଁ। ଠିକ୍ କହୁଛ। ଏକା ଗୋ ମାମୁଁ। ପିରତି ପିରତି କହି ମତେ ଅପମାନ କରୁଛୁ। ପିରତି ପିରତି କହି ହିଂସା କରୁଛୁ। ପିରତି ପିରତି ବୋଲି ମତେ ଅପମାନ ଦେଉଛୁ। ଛେ ବାବୁ ଗୁଆ, ହଁ ଗୋ। ଏବେ ବି ମୌକା ଅଛେ। ହଏ, ହଏ। ମାନି ଯ ସୁନା, କି ତମେ ଗୁଟେ ଚୋର ବୋଲି କରି। ନାଇଁ। ନାଇଁ ମାନ। ନାଇଁ ମାନ। ଦେଖୁଛ ଗୋ ମାମୁଁ, ହଏ। କଥାରେ ଅଛେ, ଚୋରର ମୁହଁ ସବୁବେଲେ ଟାଣ। ଯେନ୍ତା ଇ ପିଲା ନାଇଁ ପଛେ ପାରନ୍, ଆର୍ ହଁ ବୋଲବାରଟା ନାଇଁ ଛାଡ଼ବା। ଛେ ବାବୁ ଗୁଆ, ହଁ ଗୋ ମା। କହ କିଏ କିଏ ପଞ୍ଚକୃଷ୍ଣ, କାହା ବ୍ରହ୍ମରୁ ହେଲେ ଜନମ? ସେହି ପଞ୍ଚକୃଷ୍ଣ ମଧ୍ୟରୁ କହ ଅଟୁ କେଉଁ ପଞ୍ଚକୃଷ୍ଣ? କହ କିଏ କିଏ ପଞ୍ଚକୃଷ୍ଣ, କାହା ବ୍ରହ୍ମରୁ ହେଲେ ଜନମ? ସେହି ପଞ୍ଚକୃଷ୍ଣ ମଧ୍ୟରୁ କହ ତୁଇ ଅଟୁ କେଉଁ ପଞ୍ଚକୃଷ୍ଣ? କାହାକେ ତୁଇ ସୁସା ମାରୁଛୁ ହେ? କାହାକେ ତୁଇ ଭୁକେ ମାରୁଛୁ ଆର୍ କାହାକେ ତାରୁଛୁ ଗୋ? କେତେ ଅଜଣା ହେଉଛୁ ଗୋ ବାବୁ, ଜାନି ନାଇଁ ପାରୁଛୁ। ବାବୁ ଗୁଆ, ହଁ ଗୋ ମାଏ। ତମେ ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛ, ହଏ, ହଏ। ସେ ପଞ୍ଚକୃଷ୍ଣ ମଧ୍ୟରୁ କେନ୍ କୃଷ୍ଣ ଆସିଛ, କେନ୍ ବ୍ରହ୍ମରୁ ଜନ୍ମ ହେଇଛ, ହଏ। ଆର୍ ତମର ସ୍ଥାନ କେନ୍ଠାନେ? ହଁ, ହଁ। ଯେ ଟିକେ କହିଦେବ ସୁନା। ହଏ ଗୋ ମାଏ। ଆର୍ ପିରତି ପିରତି କହି ତୁଇ ମୋର ମହତ ସାରୁଛୁ। ପିରତି ପିରତି ବୋଲି ମତେ ହିଂସା କରୁଛୁ। ପିରତି ପିରତି ବୋଲି ତୁଇ ଅପମାନ ଦେଉଛୁ। ବାବୁ ଗୋ। ହଁ ଗୋ ମାଇ। ଇ କଥାଟା ଟିକେ ବୁଝେଇ ଦିଅ ସୁନା। ହେନ୍ତା କାଏଁ? ତେନେ ଯାଇ ବିଶ୍ୱାସ କରମି ଯେ ତମେ ମୋର ଅତିରୁ ଅତି ଭଞ୍ଜା, ମୋର କୃଷ୍ଣଚନ୍ଦ୍ର, ମୋର କଳା କାହ୍ନୁ, ମୋର ନଟଖଟିଆ, ମୋର ଶ୍ୟାମ ଘନ, ମୋର ଘନ କାଳିଆ, ମୋର ମଜୁର ଚୁଡ଼ିଆ ଆସିଛ ବୋଲି ପିଲା। ହେନ୍ତା କାଏଁ? ହାୟ। ହେନ୍ତା ହେଲେ କହିଦେମା। ହେନ୍ତା ହେଲେ କହିଦେମା। ଏ ବାବୁ, କହିଦେମା ମାଇ ଘରକୁ। ଆଁ? ଧମନା ସାମଲ ମୁଛେ। ହେନ୍ତା କାଁ? ଯେ ହେନ୍ତା ହେଲେ ଆମେ କହିଦେମା। ହେନ୍ତା ହେଲେ ଶୁଣୁଥ, ମାଇ ଘରକୁ ବଲ। ହଁ। ହଁ ଗୋ ମାମୁଁ, ପିଲାକେ କୁହ ଯେ ଟିକେ ବୁଝେଇ ବିଚାରି କରି କହିବେ। ହଏ, ହଏ। ଠିକ କହୁଛୁ। ଆଗୋ ଯେ କାଳେ ପୃଥିବୀ ଗୋ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। କାଣା, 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 କାଣା? ଆଗୋ ଯେ କାଳେ ପୃଥିବୀ ଗୋ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ଆର୍ ତମେ କେନ୍ତା କରି ଜାନଲ? ଦେଖୁଛୁ, ଦେଖୁଛୁ, ସ୍ୱୟଂ ନିରାକାରକେ ପଚରଉଛ, ତମେ କେନ୍ତା କରି ଜାନଲ? ଆଁ? ହେନ୍ତା କାଏଁ? ଆଗୋ ଯେ କାଳେ ପୃଥିବୀ ଗୋ ହୋଇଥିଲା ଶୂନ୍ୟ, କେହି ନଥିଲା ରେ ଅନାଦି ବ୍ରହ୍ମ। ସେ ଯୋଗମାୟା ଯୋଗ ନିଦ୍ରା ଯାନ୍ତେ, ଇ ଯୋଗମାୟା ଶକ୍ତେ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଚଢ଼ି ନ ତୁରିତେ। ସେ ବାବୁ କୁହ। ହଁ ଗୋ ମାଇ। ଇଟା କାଣା କାଣା ସିଡ଼ି ବିଣି ବୋଲ ଯେ ମୁଇଁ କିଛି ବୁଝି ନା। କିଛି ନାଇଁ ବୁଝିଲ? ହଏ। ଓ ମାଇ ଗୋ, ହେନ୍ତା ହେଲେ ତମକୁ ଗୋଟା ଗୋଟା ବୁଝେଇ ଦେମି। ଆଗୋ ଯେ କାଳେ ପୃଥିବୀ ଗୋ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଯୋଗମାୟା ଯୋଗ ନିଦ୍ରା ଯାନ୍ତେ, ଇ ଯୋଗମାୟା ସପ୍ତେ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଟଳିଣ ତୁରିତେ। ଆଗୋ ସେ ଆଦି ମାତା ଗର୍ଭେ ଆର ପଞ୍ଚଭୂତ ହୋଇ, ଆଗୋ ସେ ଆଦି ମାତା ଗର୍ଭେ ଆର ପଞ୍ଚଭୂତ ହୋଇ, ଇ ପ୍ରବେଶିନୁ ଅଦ୍ଭୁତ ଗୋ ସଜନୀ। ପ୍ରବେଶିନୁ ଅଦ୍ଭୁତ ଗୋ ସଜନୀ, ପ୍ରବେଶିନୁ ଅଦ୍ଭୁତେ ଗୋ। ବାବୁରେ, ସେ ଆଦି ମାତା ଗର୍ଭରେ ଆମେ କିଏ କିଏ ଜନ୍ମ ହେଲୁ ଜାଣିଛୁ? ଆଗୋ ବିରାଟ ସୁରାଟ ମୁରାଟ କୃଷ୍ଣ ଭକୃଷ୍ଣ ଭବ କୃଷ୍ଣ ବୋଲି ଜାଣ। ସେ ଆଦି ମାତା ଗର୍ଭୁ ହେଲୁ ଜନ୍ମ ଗୋ, ଆର୍ ମୁଁ ଅଟଇ ଭବ କୃଷ୍ଣ। ଆଗୋ ଅନ୍ୟ କୃଷ୍ଣ ମୁହିଁ ଆର୍ ନୁହେଁ ପ୍ରିୟ ସହି। ମାଇ ଗୋ। ହଁ ଗୋ ବାବୁ। ଆରେ ଅନ୍ୟ କୃଷ୍ଣ ମୁହିଁ ଆର୍ ନୁହେଁ ପ୍ରିୟ ସହି। କେତେ ପଚାରୁ ମୋର୍ ନାମ ଗୋ ସଜନୀ। କେତେ ପଚାରୁ ମୋର୍ ନାମ ଗୋ ସଜନୀ। ଆର୍ କେତେ ପଚାରୁ ମୋର୍ ନାମ ଗୋ ସଜନୀ। ଚିହ୍ନ ମତେ ଗୋ ଏବେ ଚିହ୍ନ।